ຕຳເລີຍ. ແຊບ. ເຊື່ອປາກແມ່ຍ່າຂ້ອຍໂລດ ປາກແມ່ຍ່າຂ້ອຍນີ້ເປັນລີ້ນຈໍລະເຂ້ເດ້ພີ່ນ້ອງ. ໄດ້ວ່າແຊບລາວສັນຫາເບິ່ງ ໝ່ອງໃດມີໝ່ອງຢູ່ໝ່ອງກິນ ໝ່ອງໃດແຊບນີ້ລາວຊິໄປຫາມາກິນຈົນໄດ້ພີ່ນ້ອງ. ຂອງເລື່ອງກໍຄືວ່າມື້ນີ້ນ້ອງແອນອອກລົດໃໝ່ນະຄະ ກໍເລີຍຊວນກັນມາກິນເຂົ້າຢູ່ບ້ານສວນ ບ້ານມະລິພັນໃໝ່ ກໍມາຫາຕຸຍ່າພ້ອມ. ຕອນແລກກໍຖາມລຸງໂຈກ່ອນລະ ໂຈ ໂຈ ໄປ ໄປບໍ່ ໄປຫາຕຸຍ່າ. ປົກກະຕິລາວກໍຊິບໍ່ຄ່ອຍໄປດອກ ເມຍບໍ່ອອກບ້ານກໍຊິບໍ່ຄ່ອຍໄປຫັ້ນນະ. ກໍເລີຍວ່າ ເອົ້າ ໄປ ໄປຕົວະ ດົນແລ້ວບໍ່ໄດ້ໄປຫາຕຸຍ່າເທື່ອ. ເອີຍ ພາກັນໄປຫາຕຸຍ່າ ຖາມສາລະທຸກສຸກດິບ. ສະບາຍດີບໍ່ຍ່າ? ສະບາຍດີ. ບໍ່ເປັນອີ່ຫຍັງດອກ ເຂົາເຫັນຜູ້ເຖົ້າແລ້ວເຂົາລະຄຶດຮອດແມ່ຕູ້ຂ້ອຍ ກໍພາກັນສັ່ງຍຳມາເດ້ບາດນີ້. ໂຄດຍຳຈາກຕຳເລີຍນະບ້ານຜື ພີ່ນ້ອງ ໄດ້ຫຼາຍ ຫຼາຍ ຫຼາຍແທ້ຫຼາຍວ່າ. ສົມມຸດວ່າເຮົາສັ່ງ ເຮົາຍັງບໍ່ທັນໄດ້ກິນເທື່ອ ກໍສາມາດສັ່ງເຂົາໃຫ້ແຍກເຄື່ອງໄດ້ເດີພີ່ນ້ອງ. ເອົາມາຄົນເອົາ ສັ່ງຕັ້ງແຕ່ບ່າຍ 4 ພຸ້ນເດ້ ໄປເອົາແຕ່ບ່າຍ 4 ໂມງ ຫາເກືອບ 5 ໂມງແລງ. ຄົນເອົາ ບອກເລີຍວ່າບໍ່ເຊັງ. ມັກສົ້ມໜ້ອຍສົ້ມຫຼາຍ ເຮົາກໍບີບບັກນາວໄປ. ບາດນີ້ບີບບັກນາວແລ້ວ ເຮົາມາເທສລະບົບເບິ່ງເດີບາດນີ້. ແລະກໍຕັກແຊວມອນກ່ອນລະວ່າ ມັນກໍແຊບຮ້າຍພີ່ນ້ອງ. ຕອນບໍ່ພໍຂໍສົດນ້ຳພ້ອມພີ່ນ້ອງ. ເພິ່ນສັ່ງມານີ້ໃສ່ປາແດກພ້ອມເດ້ພີ່ນ້ອງ. ແຊບບໍ່ແມ່? ແຊບ ແຊບເດີຍາຍ. ເອົ້າ ຕຳເລີຍແຊບ. ໄດ້ດວງມັກອັນນີ້ ແຊບຢູ່ ແຊບ ແຊບ. ດຽວເບິ່ງແຊບດີບໍ່ ເບິ່ງເນາະ. ອະລ່ອຍ ອະລ່ອຍ. ອັນນີ້ແມ່ນຫຍັງນີ້? ບໍ່ແຊບ ແຕ່ອະລ່ອຍ. ເຂົາເອີ້ນຫຍັງນະ? ແຊບຫຍັງ? ແຊວມອນບໍ່? ກະເພາະ ກະເພາະ ແຊບບໍ່? ເອົາ ໄດ້ນ້ຳລາຍສໍປ່ຽວປາກຢາກກິນ ໄດ້ຫຼາຍໆ ແຊບໆ ພີ່ນ້ອງ ມາເດີ ຕຳເລີຍນະບ້ານຜື.